ໝາຍສົ່ງເຖິງພີ່ນ້ອງຜູ້ບັນແຮງສຽງຂ່າວເຂົາທັງໝົດທັງສິ້ນຢູ່ຄ່າ. ວັນມື້ໃດຕົກແມ່ນຢູ່ໃນວັນທີ 3 ເດືອນທັນວາ ປີ 2026 ໃນຄ່າອໍ. ຕອນຕານໃນວັນມື້ໃດກໍຂ່າວລະອຽດທັງສອງຫົວຂໍ້ຂ່າວເສ ທີ່ມາຕ່າງເຖິງໃນພີ່ນ້ອງຜູ້ບັນແຮງເຮົາເຂົາກວ່າຢູ່ຄ່າອໍ. ຫົວຂໍ້ຂ່າວທີໜຶ່ງ ພໍ່ລ້ຽງໄຕ້ອຳຈ່າຍປັນກາແຮງ ແລະ ຍາຄົນເຮັດການສີ່ກໍຮ່ວມກັນເອົາຕາຍ. ຫົວຂໍ້ຂ່າວທີສອງ ຄົນຊາຍວຽງຢວງງານ ຖືກຈຸ້ມອຳຮູ້ພາຍເຂົ້າເຖິງໃນເຮືອນເຢເສ ຂ້າແຮມຕາຍ ວ່າໃນຄ່າອໍ. ກ່ອນດັ່ງສຸດໃນເຮົາຂ່າວອັນກັນກວ່າຖອມດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕ່າງໄວ້ວ່າ ພໍ່ລ້ຽງໄຕ້ອຳຈ່າຍປັນກາແຮງ ແລະ ຍາຄົນເຮັດການສີ່ກໍຮ່ວມກັນເອົາມັນຕາຍໃນຈ້ອມກັນຄ່າ. ທີ່ວຽງແມ່ລິມ ເຈດອນກຽງໃໝ່ ເມືອງໄທນັ້ນ ມີພໍ່ລ້ຽງໄຕ້ກໍໜຶ່ງ ຊື່ຮ້ອງນາຍສົມຊາຍ ລຸງວິ ອາຍຸ 49 ປີ ຢິບໝາຍພັງແຮງການຍານເມືອງ ເມືອງມານໄວ້ ອຳປັນກາແຮງໝາຄົນເຮັດການ ແລະ ຍາແຮງການສີ່ກໍຮ່ວມກັນປາດຄໍເອົາຕາຍແປດໃນຄ່າອໍ. ເຈົ້າໜ້າທີ່ບໍລິຫານແມ່ລິມລາຕີສື່ຂ່າວໄທເຂົາວ່າ ເມື່ອໃນວັນທີ 2 5 ເດືອນ 2026 ມື້ວານໃນຍາມວາຍວັນ ຕິງຍັບໄລແຮງການຍານເມືອງສີ່ກໍອັນຮ່ວມກັນເອົາຄົນຕາຍເສແລ່ນປາຍໄວ້. ເຈົ້າໜ້າທີ່ເຂົາໂດຍຂຶ້ນໃນ CC ກາເມຣາກ້ອງວົງຈອນເສ ລຳຈອມເສັ້ນທາງເຂົາ ສັງຊ້ຳກໍຕິງຍັບໄລທີ່ຮິມວັດລ້ອງຂຸນ ຈະວຽງກຽງຮາຍ ພ້ອງຕຶກອ່າງເຕປາຍເຂົ້າເມືອງມານ. ລອງໃນເປັນກວ່າໃນພື້ນທີ່ແມ່ລິມ ແລະ ບໍລິຫານກຽງຮາຍ ສັ່ງສົ່ງຂຶ້ນມາທີ່ໂຮງບໍລິຫານແມ່ລິມໃນຄ່າອໍ. ເຈົ້າໜ້າທີ່ສືບລາດວ່າ ເມື່ອໃນວັນທີ 1 5 ເດືອນ 2026 ແມ່ນວັນແຮງການລຸ່ມຟ້າຍາມກາງໃນໝອກ 2 ໂມງນັ້ນ ໄດ້ຍິນຂ່າວວ່າທີ່ແຄມອັນຄົນເຮັດການເຂົາຢູ່ເຊົາຊົ່ວຄາວພ້ອງໜ້າການັ້ນ ມີຄົນຍາປືນເອົາຕາຍໃນແລ ຈັ່ງກວ່າກົດທັດຊັບເສດ້ວຍໃນຄ່າອໍ. ຈັ່ງຊ້ຳໄດ້ຮູ້ວ່າຄົນຕາຍຊື່ຮ້ອງວ່າ ນາຍສົມຊາຍ ລຸງວິ ອາຍຸ 49 ປີ ຍາປືນປາດຄໍແກງຄໍຕາຍພ້ອງຕຶກນອນຫຼັບ. ຄົນຮ້າຍນັ້ນກໍອຳໃຈໃຜເປັນຄົນເຮັດການໜັງກັນກ້ວຍ. ເຂົາມີສີ່ກໍຊື່ຮ້ອງ ຊາຍສຸ ຊາຍຍາວ ຊາຍລຳ ແລະ ຊາຍປອດ. ເຂົາເຮັດການກໍ່ສ້າງຈຳນາຍສົມຊາຍ. ນາຍສົມຊາຍນັ້ນຂຶ້ນເຮັດຜູ້ຮັບເໝົາ ຂຶ້ນຈ້າງຄົນເຮັດການແທ່ງຕໍ່ໜຶ່ງ ກ້ວຍກາອຳຈ່າຍປັນກາແຮງໝາເຂົາແມ່ນມານ. ກຳກຳລະຍ້ອນເອົາ ບາງປອກກໍໄລ່ ບາງປອກກໍອຳໄລ່ ບາງປອກກໍມາເອົາກາແຮງ ເຈັມເຊິ່ງນັ້ນແລະຄົນເຮັດການອຳເຢີນໄລ່ວ່າໃນ. ເຈີເຂົາສີ່ກໍ ຍາຊາຍສົມຊາຍ ມາກິນກາແຮງໜັງກັນແລ ອຳຂາມລະຍາວເສ ຈັ່ງວາງແຜນເອົາຕາຍແປດມັນຊາຍ. ເຈີເຂົາຢູ່ທີ່ແຄມຄົນເຮັດການທີ່ຫຼຽວ ເມື່ອຊາຍສົມຊາຍນອນຫຼັບກວ່ານັ້ນ ຊາຍລຳ ແລະ ຊາຍປອດຢູ່ທາງນອກເສ ເປີດດ້ວຍເສັ້ນຕາ ຊາຍສຸ ແລະ ຊາຍຍາວຊ້ຳ ເຂົ້າກວ່າໃນທີ່ນອນມັນເສ ເອົາມີດປາດຄໍ ແຕງກໍແຕງໃສ່ຕົວບໍ່ຕາຍ. ພໍຍາວສີ່ກໍອ່ອນກັນແລ່ນອອກໄປໃນພື້ນທີ່. ເມື່ອເຈົ້າໜ້າທີ່ເຂົາຕິງຍອບໄດ້ນັ້ນ ເຈີເຂົາກໍຍອມຮັບຜິດເສ ຈັ່ງລາດໜີຂຶ້ນລອງຕາງອັນແລ້ວຄົນຕາຍໃນຍາວ. ປ້າມົນ ອາຍຸ 74 ປີ ກໍເປັນແມ່ນາຍສົມຊາຍລາດວ່າ ພໍລູກກາແຮງອັນຫົວຮ້ອຍຫົວປາກກ້ວຍແດ່ ມາຍ້ອນທີ່ແມ່ກໍໄລ່ ແມ່ເຕຈ່າຍປັນກ້ວຍອຳເຖິງທີ່ໄດ້ເອົາກັນຕາຍເຊິ່ງໃນ. ສົມຊາຍເປັນຄົນຫາລ້ຽງຕັ້ງເຮືອນ ມັນກໍມີລູກຫຼານຢູ່ ຕໍ່ຫຼຽວແຕ່ລູກມັນກໍອຳມີໃຜຫາລ້ຽງຍາວ ແມ່ກໍອຳສ້າງຢູ່ທີ່ໃນຍາວ ທີ່ໄດ້ຄ້າຍກວ່າຢູ່ຕ່າງທີ່ໃນຄ່າອໍ. ອັນໃດກໍເປັນລູກຈ້າງ ແລະ ພໍ່ລ້ຽງອຳຈ່າຍປັນກາແຮງກັນໝານແມ່ນ ອຳຈ່າຍປັນຈອມໜັງອັນຖືກໄລ່ເຈົ້າໃນຄ່າເນາະ. ມີລອງໝາບເໝີແລ່ນກິນເງິນກັນໃນຈັ່ງໄດ້ເປັນມາເຊິ່ງໃນວ່າໃນຄ່າ. ສືບສະແນວເຮົາຂ່າວອັນກັນກວ່າຖອມດ້ວຍຫົວຂໍ້ຂ່າວທີສອງ ແຕ້ມຕ່າງໄວ້ວ່າ ຄົນຊາຍວຽງວານງາຢວງງານ ຖືກຈຸ້ມອຳຮູ້ພາຍເຂົ້າເຖິງໃນເຮືອນເຢເສ ຂ້າແຮມຕາຍໃນຈ້ອມກັນຄ່າ. ຄົນຊາຍຢູ່ບ້ານເຕັງກຸງ ເຈວຽງວານງາຢວງງານ ເຊິ່ງໄດ້ປະຈານຖືກຈຸ້ມອຳຮູ້ພາຍ ເຂົ້າຂ້າແຮມຕາຍເຖິງໃນເຮືອນ. ເມື່ອໃນວັນທີ 29 4 ເດືອນ 2026 ຍາມກາງໃນ 1 ໂມງນັ້ນ ມີຈຸ້ມອຳຮູ້ພາຍເອົາກອງເຂົ້າຍຶ ລຸງຫยีເລ ອາຍຸ 40 ປີປາຍ. ລຸງຫยีເລຖືກຍຶໝອກ 10 ກຳໃນວ່າໃນ. ນາງຍິງເພິ່ນທີ່ລາທີ່ຜູ້ຕວຍຮອກວ່າ ກາງໃນເຊົ້າໝອກ 1 ໂມງໃນ ຄົນຈຸ້ມນັ້ນເຂົ້າມາໃນເຮືອນມັນເສ ໃຊ້ລູກ ແລະ ເມມັນອອກກວ່າຢູ່ນອກເຮືອນ ໃຊ້ເຂົານັ່ງຄຸບເຂົາໄວ້. ພໍຍາວກໍຍຶຜົວມັນຕາຍໃນເຮືອນ ປົກໜ້າປົກຕາເຂົ້າມາ ອຳຮູ້ວ່າເປັນໃຜ. ຄົນພື້ນທີ່ແຕ່ອ່ອນກັນລາດວ່າມັນເປັນປິວເຈົ້າທີ່ຊຶກມານ ໃກ້ຮ້ອງຊຶກມານມາຕິງຍັບຄົນພື້ນທີ່ວ່າໃນ. ວ່າເສລຸງຫยีເລຖືກຂ້າແຮມຕາຍຍາວ ຊຶກມານເຂົາເອົາໂຫມລົມກວດທັດຄົນພື້ນທີ່ຮາວແຮງ ເຮັດໃຫ້ຄົນພື້ນທີ່ອຳສ້າງຄວາມມາທາງຫ່າງລວດແລ້ວ. ນາງຍິງພື້ນທີ່ສືບລາດທີ່ຜູ້ຕວຍຮອກແທງວ່າ ທີ່ບ້ານເຮົາຖືກຈຸ້ມອຳຮູ້ພາຍເຂົ້າຍາມເຖິງໃນເຮືອນໃນເປັນສອງປອກຍາວ ເປັນໃຜຈຸ້ມເລີແຕ່ອຳຮູ້ ຈຸ້ມກໍນຳໜ້າ ຈຸ້ມເລີກໍໄລ່ໂກ ຄົນກໍໄລ່ໂກ ຢູ່ອຳມີລອງລວດແລ້ວເສອີກ. ໃນພື້ນທີ່ນັ້ນ ຊຶກມານຍຶດເມືອງອີກບ້ານຈຸ້ມລູກພື້ນຕົວໜຶ່ງກວ່າມາໄວ້ ເປັນຈຸ້ມເລີເຮັດຮ້າຍແຮມຕາຍອັນວ່ານັ້ນແຕ່ ອຳໄປມີໃຜຢືນຢັນ. ທີ່ນັ້ນຈະວຽງວານງາໃນຍ້ອນຄົນເມືອງຕ່າງກ້າງເກະ ໃກ້ຖືກຂ້າແຮມແລ ຄົນເມືອງອຳຮັດກວ່າມາໂລດແລ້ວ ອຳຮັດເຮັດກ້າງເກະຜູ້ໃຫຍ່ຄົນດົງວານ ອຳຮັດອ່ອນນຳເຮັດລວງຕົງໜຶ່ງໃນວານໃນສວນເຈີໃນ. ຝ່າຍຊຶກມານແຕ່ໃກ້ຕິຫຍັບຄົນປື້ນເສ ຫຼອກເງິນຄົນປື້ນທີ່ໃຫ້ຖ່ອມຄວາມປິວຊໍທີ ອັນເຮັດປັນຄວັນເຕົ້າຊຶກມານນັ້ນເສຕາ ຄົນເຈີນັ້ນກໍໃກ້ຖືກຂ້າແຮມຕາຍແລ ຄົນເມືອງອຳມີລອງໂຫມລວມ ຄົນພື້ນທີ່ລາດໜັງໃນ. ທີ່ວານເຕງກຸງໃນ ໃນກາງເດືອນມາດໃນກໍ ຊຶກມານຕີຄົນວານກວ່າສາມກໍ ນາງຍິງສອງກໍ ແລະ ຄົນຊາຍກໍໜຶ່ງ. ເຖິງມາໃນວັນທີ 22 3 ເດືອນ 2026 ຊຶກມານເຂົາຕີຫຍັບຄົນຊາຍໃນວານກວ່າແທງສອງກໍ ທັງໝົດເປັນກວ່າຫ້າກໍ. ເຖິງມາວັນມື້ໃນໄປປ່ອຍປັນຄືນ ອຳໄປໄລ່ຕັ້ງກັບສືບຕັ້ງຄົນທີ່ເຮືອນໃນເຍົາ. ທີ່ວຽງວານເງົາໃນມີຈຸມທັບຊຶກທະນຸ TPLA ຈຸມຊຶກລຸກຟື້ນກຽວຜິວ ຈຸມຊຶກທະນຸ TSNDA ເຂົາຕົງໜຶ່ງຢູ່ເຊົາໄວ້ ກ້ວຍມກາ ປີດຸດຈິດ ປະໂອ PNO ຕັ້ງຊຶກມານກໍໃກ້ແຖມແຮງຊຶກເຂົ້າໃນວານໃນວຽງໃນຄາອໍ. ຊຶກນຳທີ່ໃດກໍຊຸກຊາກທີ່ນັ້ນຄາເນາະ.